ଭାଇମାନେ କହିଥିଲେ, ମୋର ଭାଇମାନେ କହିଥିଲେ। ହଁ, ହଁ, ସାର୍ ବୁଝେ ବୋଲା। ହ୍ୟାଲୋ ଦୋସ୍ତ। ହଁ। ଆରେ ମୁହିଁ ତୋର ରୋମାଣ୍ଟିକ ହିରୋ। ଆରେ ମୁହିଁ ତୋର ରୋମାଣ୍ଟିକ ହିରୋ। ଇଟା ଧରିତା, ପୁଡ଼ିଆ ପୁଡ଼ି ଖାଇବ, ହେଁ? ଆରେ ମୁହିଁ ତୋର ରୋମାଣ୍ଟିକ ହିରୋ। ମୁଇଁ ଦେବଦାସ ହେଲେ ସେ ତ ପାରୋ। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ତୋର କଥା ଭାବୁଛେ ତ ମୁଇଁ ଲଗାଦି ଘଣ୍ଟା ଘଣ୍ଟା। ଏ ଲବଙ୍ଗଲତା। ଏନ୍ତା ଗୀତ ଶୁନଲେ ମତେ ହାର୍ଟ ଚୋକ୍ ହେଇଯାଏସି। ମୋର ବେହେଲା ଭାଇମାନେ କହିଛନ୍। ହୋ ଗୋ ଲବଙ୍ଗଲତା। ଆଚ୍ଛା, ଆଚ୍ଛା, ଆଚ୍ଛା। ଯିମା। ଯିମା, ମୋର ବୈଦାର ପଡ଼ାରୁ ଆଇଛନ୍, ମୋର ମିତ, କାଁ ବୋଲୁଛନ୍? ଯିମା। ଏ ଲବଙ୍ଗଲତା। ଏ ଲବଙ୍ଗଲତା। ମୁହିଁ ଡାକୁଛେଁ, ଡାକୁଛେଁ ରେ ସୁନା। ମୁହିଁ ଡାକୁଛେଁ, ଡାକୁଛେଁ ରେ ସୁନା ବେଟା। ମୁହିଁ ଡାକୁଛେଁ, ଡାକୁଛେଁ ରେ ସୁନା ବେଟା। ଇ ଗାଁର ଜୁଆଁକେ ପାରବୁ, ଇ ଗାଁର ଜୁଆଁକେ ପାରବୁ। ହେଲେ ଆପଣମାନେ ଖୁସି ତ ଆଜ୍ଞା? ମୋର ଖୁସି ତ ଭାଇ? ଆରେ ମୁହିଁ ତୋର ରୋମାଣ୍ଟିକ ହିରୋ। ଆରେ ନାଚିବେ ତ? ଠିକ ଅଛେ। ଇଆଡ଼େ ନାଚ ବୋଲଛି। ଆରେ ମୁହିଁ ତୋର ରୋମାଣ୍ଟିକ ହିରୋ। ମୁହିଁ ତୋର ରୋମାଣ୍ଟିକ ହିରୋ। ମୁହିଁ ଦେବଦାସ ରେ ତୁମେ ପାରୋ। ଏ ତ କଥା ଭାବୁଛେ ତ ମୁଇଁ ଲଗାଦି ଘଣ୍ଟା ଘଣ୍ଟା। ଦେଖୁଛୁ କାଁ, ମୋର୍ ମା ମାନେ ନାକ ପୁଟକି ପିନ୍ଧି କରି, ଆହା, ମୋର୍ ମା ମାନେ ଶାନ୍ତିରେ ବସିଛନ୍। ବସିଛନ୍। କାଁ ବୁଲଛ ବୁଆ? ଏ ଲବଙ୍ଗଲତା। ମୁହିଁ ଡାକୁଛେଁ, ଡାକୁଛେଁ ରେ ସୁନା ଦଦର ବେଟା। ଏନ୍ତା ଆଜ୍ଞା ପବ୍ଲିକକୁ ମୁଇଁ ଖୁସି କରବା ଲାଗି ମୁଇଁ ସମ୍ବଲପୁରୀ ଗାଇସି। ହେଲେ ଅଧା ଲୋକ ସହି ନାଇଁ ପାରସନ୍। ଏ ମୁହିଁ ଡାକୁଛେଁ, ଡାକୁଛେଁ ରେ ସୁନା। ମୁହିଁ ଡାକୁଛେଁ, ଡାକୁଛେଁ ରେ ସୁନା ଦଦର ବେଟା। ସମ୍ବଲପୁରୀର ମହତ୍ୱ ଦେଖ। ବାହ! ଯାହା ପିଇବ ଫୁକି ଫୁକି ପାନ ଖାଇବ କଲେ ବଏଲା। ଆର୍ ଯେତେ ବି ଅଛେ ସମ୍ବଲପୁରୀ। ଆର୍ କେନ୍ ଗୀତ ଗାମା କହ। ହେ ମୋର୍ ଟିକେ ଗୁଟେ ଠିକ୍ ଲାଗିଛି ବୋଲେ। ହଁ, ଲାଗିଛେ ମନେ କରି। ଏ ମୋର୍ କୁଲଫି ରାନୀ। ଚଖାରବା। ଏ ମୋର୍ କୁଲଫି ରାନୀ। ଏ ମୋର୍ କୁଲଫି ରାନୀ। ଚଖାରବା। ତୁମକୁ ମିସ୍ କରୁଛୁ। ବାରମ୍ବାର। ବାହ! ଆଜି ଭେଟ ପଡ଼ମି। କାଲକି ଭେଟ ପଡ଼ମି। ସୁନକୁ ସୁନା ବେବି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜି ଭେଟ ପଡ଼ମି। କାଲକି ଭେଟ ପଡ଼ମି। କାଲି ଭେଟ ପଡ଼ମି। ଶୁନ କୁସୁନା ବେବି, ସିଓର ଦେଖା କରମି। ତୋର ଦିନ କଟୁଛେ ସୁନା, ମୁଇଁ କରି ଇନ୍ତଜାର। ଯାଅ ଲାଗି ଯାଅ। ପ୍ରଦୀପ ବେହେରା କାଁ ବୋଲୁଛନ୍? ହଁ। ଆଉ ଗୋଟେ ସେଟା ନା। ଆହା। ପ୍ରଦୀପ ବେହେରା। ଆଚ୍ଛା। ମୋର ପ୍ରଦୀପ ବେହେରା ଆଜ୍ଞା 500 ଟଙ୍କା ଦେଇଛନ୍। ଏବେ ବି 200 ଦେଇଛନ୍। ଦେଇଛନ୍। ଆର୍ ଆମର ପ୍ରଦୀପ ବେହେରା। ଆହା। କାଁ ବୋଲିଛନ୍? କାଁ ବୋଲେ? ଏ ମୋର କୁଲଫି ରାନୀ। ଚଖବା। ଚଖବା। ବେଡ଼ା ହେଇଯାଉଛୁ ବାବୁ। ତୋତେ ମିସ୍ କରୁଛେ ବାରମ୍ବାର। ମୋର୍ ବୁଆକେ ଦେଖ। ହଁ। ହଁ ଗୋ ମା। ଓ ମା। ହର୍ଷିତା ରୋଜି, ଆମର ହର୍ଷିତା ରୋଜି, କାଁ ବୋଲିଛନ୍? ଚିନ୍ତା ବେହେରା। ବୁଆ ଇନେ ଖାଲି ବେହେରା ଅଛନ୍। ଖାଲି ବେହେରା। ଆର୍ ଇ ପଡ଼ାର ଯେତେ ବି ବେହେରା ଆଜ୍ଞା ମାନେ ଅଛନ୍, ଅଛନ୍। ଆପଣ ମାନେ ଆଜ୍ଞା ମନ ମାରିକି ନାଇଁ ରହବ। ଆଜି ଭେଟ୍ କରମି, କାଲି ଭେଟ୍ କରମି, ସୁନକୁ ସୁନା ବାବୁ, ସିଓର ଦେଖା କରମି। ଆଜି ଭେଟ୍ କରମି, କାଲି ଭେଟ୍ କରମି, ସୁନକୁ ସୁନା ବାବୁ, ସିଓର ଦେଖା କରମି। ତୋ ଦିନ କଟୁଛେ ସୁନା, ମୁଇଁ କରି ଇନ୍ତଜାର। ଖୁସି ତ ବନି ମାନେ? ବାଃ, ବାଃ, ମୋର୍ ସୁନ୍ଦରୀ ବନି ମାନେ ରେ ବାଃ। ମୋର୍ ବନି ମାନେ କାଁ ବୋଲୁଛନ୍? କାଁ ଅଛା? ଏ ମୋର୍ କୁଲଫି ରାନୀ ଚକୋବା, ତୋତେ ମିସ୍ କରୁଛେ ବାରମ୍ବାର। ଏ ମୋର୍ କୁଲଫି, କୁଲଫି, କୁଲଫି ଚକୋବା। ଆହା, କାଁ ବୋଲୁଛେ? ତୋତେ ମିସ୍ କରୁଛେ, ମିସ୍ କରୁଛେ। ମୋର୍ ବୁଆ ଟିକେ ନାଚବା, କେରେ ହ ତ ଟିକେ। ଟିକେ କେରେ ହ। ବାବା, ଇଆଡ଼େ ଟିକେ ଆସ ତ। ମୁଇଁ ୟୁଟ୍ୟୁବର ଭାଇମାନକୁ କହେମି। ବୁଆ ଟିକେ ନାଚବ ଗୋ। ଆଜି ଭେଟ୍ କରମି, କାଲି ଭେଟ୍ କରମି, ସୁନକୁ ସୁନା ବାବୁ, ସିଓର ଦେଖା କରମି। ଆଜି ଭେଟ୍ କରମି, କାଲି ଭେଟ୍ କରମି, ସୁନକୁ ସୁନା ବାବୁ, ସିଓର ଦେଖା କରମି। ଆରେ ଯଦି ନଚାଇ ନାଇଁ ପାରବୁ, ଆହା, ଦଣ୍ଡ ନାଇଁ କରବୁ। ନାଇଁ କରବୁ। ରିଏଲି କି ନି? ରିଏଲି। ଆର୍ ଯଦି ପବ୍ଲିକ କେ ଯଦି ନଚାଇ ନାଇଁ ପାରବ, ଭ୍ୟାଲୁଲେସ୍, ରାଇଟ୍? ଓକେ ଦୋସ୍ତ। ଆଜି ଭେଟ୍ କରମି, କାଲି ଭେଟ୍ କରମି, ସୁନକୁ ସୁନା ବାବୁ, ସିଓର ଦେଖା କରମି, ତୋ ଦିନ କଟୁଛେ ସୁନା, ମୁଇଁ କରି ଇନ୍ତଜାର। ମୋର୍ ବେହେରା ଭାଇମାନେ, ବେହେରା ବଂଶର ଭାଇମାନେ କାଁ ବୋଲୁଛନ୍? ଏ ମୋର୍ କୁଲଫି ରାନୀ ଚକୋବା, ତୋତେ ମିସ୍ କରୁଛେ ବାରମ୍ବାର। ଏ ମୋର୍ କୁଲଫି, କୁଲଫି, କୁଲଫି ଚକୋବା, ତୋତେ ମିସ୍ କରୁଛେ, ତୋତେ ମିସ୍ କରୁଛେ ବାରମ୍ବାର। ତୋତେ ମିସ୍ କରୁଛେ ବାରମ୍ବାର। ତିନଟା। ଏ ଭାଇ, ମୁଇଁ ଆଉ ଗୁଟେ ଆଜ୍ଞାକେ ଭୁଲି ଯାଇଥିଲି, ମୋର୍ ବେଷ୍ଟ ବନ୍ଧୁ, ଯିଏ କି ହେମରାଜ ବେହେରା। ଆରେ ମୋର୍ ଡୋର୍ ଯେନ୍ ହେସି, ହେମରାଜ ଆଜ୍ଞା କାର୍ ଧରିକି ଡୋର୍ ଦେଖି ଯାଏସନ୍। ଶେଷଦେବ ଯଦି ଆଇଛେ ବେଲେ, ହେମରାଜ ବେହେରା କାର୍ ଧରି କରି ମୋର୍ ଭାଇ ଡୋର୍ ଦେଖି ଯାଏସନ୍। ମୋର୍ ଭାଇ ଲାଗି ଗୁଟେ ଗୀତ ହେବା, ଗୁଟେ ପେଥେଟିକ୍ ଗୀତ ଗାଏମା। ଆରେ ସେ ହଉଛେ ନ୍ୟୁ ଜେନେରେସନ ର ପିଲା, ସେ ନିଶ୍ଚୟ ଲଭ୍ କରୁଥିବା। କାଁ ବୋଲସି? ଚାଲା ବାଟେ ଝୁଟେଇ ହଉଛେ। ଆରେ ଦିଲ ଭିତରେ ମୁଇଁ ଗୁମସୁମ ରହୁଛେ। ଯେନ୍ ହେମରାଜ କାଁ ବୋଲୁଛେ? କାଁ ବୋଲୁଛେ? ହେ, ନସେଇ ଦେଲା ରେ। ହେ, ମାରି ଦେଲା ରେ। ସଜନୀ ମତେ ତଡ଼ପେଇ କରି, ତଡ଼ପେଇ କରି ମେଲା। ଆହାରେ ବୁଆରେ, ହାର୍ଚୁକ ହେଇଯାସି ଏନ୍ତା ଗୀତ୍ ମାନେ ଶୁନଲେ ମତେ। ଘୁମାନି ଦେ ତ ଝୁମରା ମୋର୍ ନିନ୍ଦିଆ ମୋର୍ ଚୁରାଲା। ଆମର ହୁମରାଜର ବାପାର ନାଁ କାଏଁ ନା? ଲଲିତ କମ ରସିଆ ବୋଲୁଛୁ? ହଁ, ବଡ଼ା ରସିଆ ହେ। ଲଲିତକେ ତୁଇ ଛୋଟ ନି ବୋଲବୁ। ବା ହେଲେ ବେହେରା ଭାଇମାନେ କାଁ ବୋଲୁଛନ୍? କାଁ ବୋଲୁଛନ୍? ସ୍ଲୋଲି ଯିମା। ଧୀରେ ଧୀରେ। ହେ, ନସେଇ ଦେଲା ରେ। ହେ, ମାରି ଦେଲା ରେ। ହେ, ନସେଇ ଦେଲା ରେ। ଏକ୍ଚୁଆଲି ଯେ ଲଭ୍ କରୁଥିବା କି ନାଇଁ ଆଜ୍ଞା? ହାର୍ଚୁକ ହେଇଯାସି। ଚକୁ ଭୁସି ହେଇଦବା। ଯାହାକେ ଯେନ୍ତା ହଉ ନାଇଁ ହଉ, ମତେ ତ ବେଶୀ ହେସି। ହେଲା? ମୋର୍ ଲଲିତ ବେହେରା ଆଜ୍ଞାଙ୍କୁ ଟିକେ ଡାକମି, ମୋର୍ ସାଙ୍ଗେ ଟିକେ ନାଚବେ। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର୍ ଲଲିତ ବେହେରା ଆଜ୍ଞାଙ୍କୁ ଡାକମି, ହଁ, ହଁ। ମୋର୍ ସାଙ୍ଗେ ଟିକେ ନାଚବେ। ହଁ, ହଁ। ମୋର୍ ବାନା ଆଜ୍ଞା ଆର୍ ଲଲିତ ବେହେରା ଟିକେ ଆସବେ। ଆଛେ ରେ, ଆଛେ ରେ। ବାନା ଆଜ୍ଞା ଆଉ ଲଲିତ ବେହେରା ଟିକେ ଆସବେ। ତ ଆଜ୍ଞା, ମୋର୍ ଆଜ୍ଞାମାନକୁ ଟିକେ ନଚାବାର୍ ଲାଗି ଗୁଟେ ସମ୍ବଲପୁରୀଟେ ଗାଉଛେଁ। ଆଜ୍ଞା, ଆଜ୍ଞା, ଆଜ୍ଞା। ହେ ଦୁନୁନା ଲୁଗା ଚିରି ହେଲା ର। ଆରେ ଚିଙ୍ଗିରି ଗିରି ଗିରି। ନଦୀର ପାନି ମିଠା ମିଠା ରେ ବଉଲି, ନଦୀର ପାନି ମିଠା ମିଠା। ଲିସାନ ଟିକେ ଦେଇଦିଅ। ଆସ, ଲଲିତ ବେହେରା ଆର୍ ବାନା ଆଜ୍ଞା ଆସ। ଏ ତୁମର ମନ ଛନ ଛନ କେତେ ଉଛନ। ସତେ ଚିଙ୍ଗିରି ଗିରି ଗିରି। ଇ ବୁଆ, ଯିମା, ମ୍ୟୁଜିକ। ତୁମର ନାଚରେ ମୁଇଁ ଫିଦା ଆଜ୍ଞା। ଆଜ୍ଞାଙ୍କ ନାଚରେ ଫିଦା। ଯେନ୍ତା ଅମିତାଭ ବଚ୍ଚନ ନି ଓଟାକେ। ମୋର୍ ଆଜ୍ଞା କାଁ ବୋଲୁଛନ୍? ଏ ତୋର ବଦନା ଲୁଗା, ଆରେ, ଆରେ।